ມື້ນີ້ວັນພະວັນສິນ ມື້ຄຳ ມື້ຄະລຳຄຳແຄະ ມື້ເຮັດບາບບາບຫຼາຍ ມື້ເຮັດບຸນໄດ້ບຸນຫຼາຍ ມື້ນີ້ເພິ່ນເອີ້ນວ່າມື້ຄຳ. ຄຳມາຈາກຄຳວ່າມື້ຄະລຳ ມື້ເວັ້ນບາບ. ສຳລັບຜູ້ທີ່ບໍ່ມີໂອກາດໄປວັດໄປວາ ຕັກບາດຢາດນ້ຳ ຟັງທຳຈຳສິນ ກະຢຸດງານ ຢຸດການ ຢຸດການເຂັ່ນຂ້າ ຢຸດການບຽດບຽນ ຄະລຳ. ຄະລຳແປວ່າເວັ້ນ. ມື້ນີ້ເປັນວັນສິນ ວຽກເຮົາເຊົາໄວ້ ເພິ່ນວ່າ. ໄດ້ຍິນສຽງກອງຕຶ້ງ ຕຶ້ງ ກອງເດິກກອງແລງ ຍົກມືໃສ່ຫົວສາທຸ ຢູ່ທົ່ງຢູ່ທ່າ ຢູ່ປ່າຢູ່ເຂົາ ກຳລັງເຮັດນັ້ນເຮັດນີ້. ໄດ້ຍິນສຽງກອງແລງມຸຍໆ ພວມຊິເງືອດໄມ້ຄ້ອນ ແກ່ງໃສ່ຫົວງົວຫົວຄວາຍ ໃຈອ່ອນໂຍນ ວາງລົງສາທຸ. ມື້ນີ້ເປັນວັນພະ ເກືອບໄດ້ບາບແກ່ງແກ່ແກ່ງຢັນນົກກູນົວ ວ່າຊັ້ນ. ຄົນໂບລານເພິ່ນເຂົ້າໃຈສັ່ງເຂົ້າໃຈສອນ ເຮັດທາດກໍເຮັດໄວ້ບ່ອນສູງໆ ສ້າງພະພຸດທະຮູບກໍສ້າງໄວ້ບ່ອນສູງໆ ເພື່ອໃຫ້ເຫັນງ່າຍໆ ເຕືອນຈິດສະກິດໃຈໃຫ້ອາຍຊົ່ວກົວບາບ. ຊັ້ນຕົວະ ເຈດີດົວ ດວງປີພົ້ນພົງ ບໍ່ຮູ້ກີ່ໝື່ນຮ້ອຍ ເຮືອງເຫຼັ້ມຮູບງາມ ຊົ່ວໆຊັ້ນ ທັງໂຄຮ່ຳຮຽນທຳ ແປຕິກາກ່າວຂານໄຂ.